ຖາມ ຫຼືວ່າເຫັນຄອມເມັນຫຼາຍໆຢ່າງໃນມື້ງານແຕ່ງຫັ້ນນະ ສ່ວນຫຼາຍກະເປັນຄອມເມັນທີ່ດ້ານດີຫັ້ນນະ ຫຼືວ່າຄອມເມັນທີ່ມີສ້າງສັນ. ປະເພນີຂອງຊົນເຜົ່າມັງກອງກັບຊົນເຜົ່າຜູ້ໄທຈະເປັນແນວໃດ ແລະ ບັດນີ້ຮີດຄອງທຸກຢ່າງ ຫຼືວ່າເປັນເງິນຄ່າດອກຄ່າດອງອີ່ຫຍັງນັ້ນນີ້ນະ ມັນຈະມີຫຍັງແດ່ນະ ເປັນແບບໃດ ແລະ ບ່າວຮຽງຈະອ່ານ ແລະ ຈະສະຫຼຸບໃຫ້ຟັງ. ກໍຄືນ້ອງຄົນນີ້ເພິ່ນຖາມວ່າ ຂໍຖາມໜ່ອຍນະຄັບ ອ້າຍ ວ່າທຳໄມຄ່າດອງ ຫຼື ຄ່າສິນສອດ ທຳໄມຕ້ອງໃຫ້ຍາດພີ່ນ້ອງດ້ວຍ ຄ່ານາຍບ້ານ. ອັນນີ້ກະບ່າວຮຽງບໍ່ໄດ້ມີອະຄະຕິກັບເພິ່ນ ແລະກະບໍ່ໄດ້ຮ້າຍເພິ່ນ ກະແຕ່ລະຄົນກະສາມາດຄອມເມັນໄດ້ນະ ແຕ່ລະຄົນມີສິດຄອມເມັນ ແຕ່ເພິ່ນຄອມເມັນກະຄ່ອນຂ້າງທີ່ຈະບໍ່ໂອເຄ ເພາະວ່າເພິ່ນເວົ້າຫຼາຍໂພດນະ. ເພິ່ນເວົ້າວ່າເວີເກີນ ເວີເກີນ 400,000 ບາດ ຂີ້ຄຸຍ 10 ແພງ ຂະໜາດນີ້ເອົາເງິນມາຈາກໃນ ນອກຈາກຂາຍຢາ ທຳຜິດກົດໝາຍ ທຳຢູທູບ ຄົນຕິດຕາມແຄ່ຫຼັກໝື່ນ. ສະບາຍດີພີ່ນ້ອງ ສະບາຍດີເບິດທຸກຄົນ ສະບາຍດີຕອນເດິກໆ ພີ່ນ້ອງ. ຕອນນີ້ເວລາໃກ້ຊິຮອດ 10 ໂມງແລ້ວ ພໍດີບ່າວຮຽງເຫັນຄຳຖາມ ຫຼືວ່າເຫັນຄອມເມັນຫຼາຍໆຢ່າງໃນມື້ງານແຕ່ງຫັ້ນນະ ສ່ວນຫຼາຍກະເປັນຄອມເມັນທີ່ດ້ານດີຫັ້ນນະ ຫຼືວ່າຄອມເມັນທີ່ມີສ້າງສັນ ເປັນຄອມເມັນທີ່ໃຫ້ກຳລັງໃຈ ເປັນຄອມເມັນທີ່ສະແດງຄວາມຍິນດີນຳບ່າວຮຽງຫັ້ນແຫຼະ. ກະດຽວຈະອ່ານໃຫ້ຟັງເນາະພີ່ນ້ອງ. ຄືນ້ອງຄົນນີ້ເພິ່ນຖາມ ກໍຄືບ່າວຮຽງຊິມາເລົ່າເລື່ອງ ເວົ້າໃນຕົ້ນຄລິບເນາະ ຊິມາເລົ່າເລື່ອງວ່າ ປະເພນີຂອງຊົນເຜົ່າມັງກອງກັບຊົນເຜົ່າຜູ້ໄທຈະເປັນແນວໃດ ແລະ ບັດນີ້ຮີດຄອງທຸກຢ່າງ ຫຼືວ່າເປັນເງິນຄ່າດອກຄ່າດອງອີ່ຫຍັງນັ້ນນີ້ນະ ມັນຈະມີຫຍັງແດ່ນະ ເປັນແບບໃດ ແລະ ບ່າວຮຽງຈະອ່ານ ແລະ ຈະສະຫຼຸບໃຫ້ຟັງ. ກໍຄືນ້ອງຄົນນີ້ເພິ່ນຖາມວ່າ ຂໍຖາມໜ່ອຍນະຄັບ ອ້າຍ ວ່າທຳໄມຄ່າດອງ ຫຼື ຄ່າສິນສອດ ທຳໄມຕ້ອງໃຫ້ຍາດພີ່ນ້ອງດ້ວຍ ຄ່ານາຍບ້ານກໍຕ້ອງໃຫ້ດ້ວຍ ແປກນະຄັບ ໃນຄ່ານ້ຳນົມແມ່ກໍຕ້ອງຈ່າຍ. ກະຂອບໃຈສຳລັບຄຳຖາມນ້ອງ FC ຄົນນີ້ເນາະ. ກະແລ້ວຮຽງຈະມາເວົ້າຕາມຄອມເມັນເລີຍເນາະ ວ່າມັນເປັນຫຍັງຄືເປັນແນວນັ້ນນະ. ອັນນີ້ກໍຄືເຮົາຊິເວົ້າໃນມຸມມອງ ຫຼືວ່າເຮົາຊິເວົ້າໃນຮີດຄອງຂອງຜູ້ໄທ ວ່າເປັນຫຍັງຄືຕ້ອງເສຍໃຫ້ແບບ ເສຍໃຫ້ຍາດພີ່ນ້ອງຫັ້ນນະ ມັນເປັນແບບນີ້ນະ. ດຽວບ່າວຮຽງຈະຄ່ອຍເວົ້າໃຫ້ຟັງ. ໃນຊົນເຜົ່າຜູ້ໄທນີ້ ຫຼືວ່າເປັນປະເພນີຂອງຜູ້ໄທ ຖ້າວ່າເຮົາມາຂໍ ຫຼືວ່າມາແຕ່ງນີ້ ເພິ່ນຈະເວົ້າທຸກໆຄົນເລີຍ. ຖ້າເຮົາໄປເອົາລູກຫຼານຂອງເພິ່ນທີ່ເປັນຜູ້ຍິງ ເຮົາເປັນຜູ້ຊາຍ ເຮົາໄປຂໍໄປແຕ່ງນັ້ນ ເພິ່ນຈະເອີ້ນ ໜຶ່ງ ນີ້ແມ່ນ ຄ່າເຖົ້າແກ່ນີ້ 1 ລ້ານກີບ ແລ້ວກະ ອັນນີ້ຂໍອ່ານເປັນເງິນກີບເນາະ ແລ້ວເຮົາມາສະຫຼຸບເປັນເງິນບາດ. ໜຶ່ງນີ້ ຄ່າເຖົ້າແກ່ນີ້ 1 ລ້ານກີບ ບວກຄ່າຕາ ຕາຈຳການໃນບ້ານນັ້ນ ເປັນຕາທີ່ເຮົາປະທັບຕາໃນບ້ານນັ້ນ ເປັນຕາ ມັນຈະມີຕາໃນບ້ານ ມີຕາແນວໂຮມ ມີຕາເຖົ້າແກ່ ແຕ່ວ່າເຮົາຊິເວົ້າຕາມນີ້ເລີຍ ຕາມຄວາມເປັນຈິງ. ມັນຈະເປັນວຽກງານທີ່ຄ່ອນຂ້າງຈະລະອຽດອ່ອນ. ໜຶ່ງນີ້ ຄ່າເຖົ້າແກ່ນີ້ 1 ລ້ານກີບ ບວກຕາທັບນະ ເປັນແສນກີບ ລວມທັງເບິດທັງຕາທັງເຖົ້າແກ່ນີ້ເປັນ 1,100,000 ກີບ. ແລ້ວບັດນີ້ຂໍ້ທີສອງນະ ຄືນາຍບ້ານ ແລ້ວກໍບວກທັງຕາປະທັບນັ້ນ 100,000 ກີບ ເປັນ 1,100,000 ກີບຄືກັນ. ອັນທີສາມ ໂນ ໂນນີ້ກໍຄືເປັນຍາດພີ່ນ້ອງ ທາງພີ່ນ້ອງຂອງແມ່ສາວໝອນຫັ້ນນະ ຫຼືວ່າເປັນແມ່ເຖົ້າຂອງບ່າວຮຽງນັ້ນແຫຼະ ເປັນ ເຂົາເຈົ້າເອີ້ນວ່າໂນ. ໂນເຮົາກໍບໍ່ຮູ້ວ່າເຂົາເຈົ້າເອີ້ນຈັ່ງໃດເນາະ ແຕ່ວ່າມັນຈະເປັນແບບ ເປັນພີ່ນ້ອງ ເປັນຍາດພີ່ນ້ອງຂອງແມ່ສາວໝອນຫັ້ນ ເປັນຍາດພີ່ນ້ອງຂອງແມ່ເຖົ້າຫັ້ນ ແລະເພິ່ນຈະເອົານຳ 1 ລ້ານກີບ ຈະເອົານຳທຸກຄົນທີ່ເປັນຫຼານສາວ 1 ລ້ານກີບ. ບັດນີ້ໄປຂໍ້ທີສີ່ ບັດນີ້ຂັນຫ້າ ບໍ່ແມ່ນ ເວົ້າຜິດ ຂໍອະໄພພີ່ນ້ອງ. ໂຕທີສີ່ນີ້ເປັນຂັນຄໍ ຂັນຄໍຈະມີຢູ່ສອງຂັນ ຂັ້ນໜຶ່ງກໍຄືເຮົາແຕ່ງມາຢູ່ບ້ານ ບໍ່ແມ່ນ ຂັ້ນໜຶ່ງຄືເຮົາແຕ່ງຂໍ ຕອນເຮົາຂໍເມຍຫັ້ນ. ອັນທີສອງກໍຄືຂັ້ນຂໍ ແບບຂໍເຮົາແຕ່ງເອົາມາບ້ານພີ້ ເພາະວ່າບ່າວຮຽງແມ່ນແຕ່ງມາ ບໍ່ໄດ້ແຕ່ງສູ່. ແລະ ສອງຂັ້ນນີ້ເພິ່ນຈະໄລ່ຂັ້ນໜຶ່ງ 500,000 ກີບ ສອງຂັ້ນກໍເປັນ 1 ລ້ານກີບ. ຈະເປັນສີ່ຂໍ້ແລ້ວ. ບັດນີ້ໂຕຕໍ່ໄປເປັນໂຕທີຫ້າ ອັນນີ້ກໍຄືໄຂ່ປາກຜີ 500,000 ກີບ. ແລ້ວໂຕທີຫົກ ໄຂ່ປາກຄົນ ອັນນີ້ກໍ 500,000 ກີບ. ບັດນີ້ໂຕຕໍ່ໄປ ກະຍັງຂອງຝາກ ກະຍັງອັນນະ ທີ່ເພິ່ນໃສ່ເຄື່ອງນັ້ນນະ ເປັນກະຍັງຂອງຝາກ ກໍຄືຢ່າງລະ 300,000 ກີບ. ເພາະວ່າເປັນທາງຝ່າຍເພິ່ນເປັນຄົນແຕ່ງນະ ເພາະວ່າເຮົາແຕ່ງບໍ່ເປັນ ຮີດຄອງຂອງເພິ່ນ ເພິ່ນຈະແຕ່ງໃຫ້ເລີຍ ແລະ ເພິ່ນຈະເອົານຳກະຍັງລະ 300,000 ກີບ ລວມສອງກະຍັງເປັນ 600,000 ກີບ. ໂອເຄ ບັດນີ້ໂຕຖັດໄປ ໂຕສຸດທ້າຍທີ່ແມ່ເຖົ້າເອີ້ນນະ ອັນນີ້ຄືຄ່ານ້ຳນົມ ທຸກຄົນຕ້ອງມີຄ່ານ້ຳນົມ ຄືເພິ່ນຈະເອີ້ນ ແຕ່ອັນນີ້ມັນແຕ່ລະຜູ້ໄທແຕ່ລະບ້ານ ຜູ້ໄທແຕ່ລະເມືອງ ແຕ່ລະແຂວງຈະບໍ່ຄືກັນ. ແຕ່ສຳລັບຜູ້ໄທຢູ່ບ້ານດົງໃຫຍ່ ຢູ່ບ້ານສາວມອນນີ້ ເພິ່ນຈະເອີ້ນນຳ 500,000 ກີບ. ອັນນີ້ຄືໂຕທີຫົກ ບໍ່ແມ່ນ ໂຕທີແປດ ໂຕຄ່ານ້ຳນົມນີ້ ໂຕທີແປດແມ່ນ 500,000 ກີບ ກໍຄືຈົບເລີຍໃນລວມໆໂຕນີ້. ບັດນີ້ໂຕທີເກົ້າ ເບິດ ຍັງບໍ່ເບິດ. ອັນນີ້ມັນມີໂອນະ ໂອທີ່ ໂອ ຫຼືເປັນຂັນທີ່ເຮົາຕັກບາດຫັ້ນນະ ໂຕສາວມອນຖືມື້ຍິນເຫຼົ້າ ເປັນໂອໃຫຍ່ໆນະ ເປັນໂອໃຫຍ່. ບ່າວຮຽງຊື້ຢູ່ສະຫວັນ 800 ບາດ ຕົກເປັນເງິນກີບ 550,000 ກີບ. ອັນນີ້ຄືໂຕທີເກົ້າ. ແລ້ວບັດນີ້ຍັງບໍ່ແລ້ວ ໂຕທີ 10 ບັດນີ້ ຄ່າດອງ ເງິນ 70 ລ້ານ ຄຳ 2 ບາດ. ທຳອິດແມ່ນຄຳ 3 ບາດ ແຕ່ບ່າວຮຽງຕໍ່ໄດ້ ກໍຄືຍັງເຫຼືອຢູ່ເງິນ 70 ລ້ານສ່ຳເກົ່າ ແຕ່ວ່າຄຳນີ້ແມ່ນ 2 ບາດ. ແຕ່ວ່າຕ້ອງຟັງໃຫ້ເຂົ້າໃຈເນາະ ແຕ່ລະຕອນນີ້ ບ່າວຮຽງຊິເວົ້າອາດຄ່ອນຂ້າງຈະໄວແດ່ພີ່ນ້ອງເອີຍ ຕ້ອງຟັງໃຫ້ລະອຽດ ແລ້ວຈຶ່ງຄ່ອຍຄອມເມັນ. ບໍ່ຕ້ອງດຣາມາເດີ ບໍ່ຕ້ອງດຣາມາໃຫ້ເມຍບ່າວຮຽງ ຫຼືວ່າເປັນແຟນບ່າວຮຽງນະ ຫຼືວ່າບໍ່ຕ້ອງໄປດຣາມາແມ່ເຖົ້າພໍ່ເຖົ້ານະ. ໃຫ້ໄປຟັງແຕ່ລະຂັ້ນຕອນ ເພາະຮີດຄອງແຕ່ລະບ້ານບໍ່ຄືກັນ. ຄ່າດອງນີ້ເງິນ 70 ລ້ານ ຄຳ 2 ບາດ ແຕ່ວ່າປົງນີ້ແມ່ນເງິນ 50 ລ້ານ ຄຳ 1 ບາດ. ອັນນີ້ແມ່ນໂຕບ່າວຮຽງປົງມາໃນມື້ຂໍຫັ້ນ. ແລ້ວບັດນີ້ໂຕຄ້າງ ບັດນີ້ເງິນ 20 ລ້ານ ຄຳບາດໜຶ່ງ. ອັນນີ້ຄືຄ້າງໄວ້ ກໍລະນີທີ່ບ່າວຮຽງປະຮ້າງທາງຝ່າຍຍິງຫັ້ນນະ ບ່າວຮຽງຕ້ອງເສຍໃນຈຳນວນນີ້ ແລະ ຍັງມີຄ່າປັບໃໝອີກ ເງິນ 20 ລ້ານ ກັບງົວໜຶ່ງໂຕ ກໍລະນີທີ່ວ່າປະຮ້າງກັນ. ກໍຄືບ່າວຮຽງນີ້ໜັກໆເລີຍນະ ຖ້າປະເມຍນີ້ ກໍຄືຕ້ອງໄດ້ເສຍຄ່າໂຕສ່ວນທີ່ຄ້າງນີ້ 20 ລ້ານ ກັບຄຳ 1 ບາດ ແລ້ວຄ່າປັບໃໝເງິນ 20 ລ້ານ ຄວາຍ ບໍ່ແມ່ນ ງົວໜຶ່ງໂຕ. ອັນນີ້ຄືສ່ວນທີ່ບ່າວຮຽງຕ້ອງໄດ້ເສຍ ຖ້າວ່າປະ. ແຕ່ອັນນີ້ຄືຈະເວົ້າໃຫ້ຟັງເນາະ ບໍ່ແມ່ນວ່າຢາກປະຢາກຫຍັງດອກ. ແລ້ວບັດນີ້ໂຕຕໍ່ໄປ ໂຕ 11 ນີ້ ຄວາຍໜຶ່ງໂຕ. ຄວາຍນີ້ຕ້ອງເອົາຄວາຍໃຫຍ່ໆເລີຍ ເພື່ອວ່າເຮົາຈະລ້ຽງແຂກຄົນຫັ້ນນະ. ອັນນີ້ຄືບໍ່ຂ້າບໍ່ໄດ້ຄວາຍ ເພາະວ່າມັນ ໜຶ່ງ ມັນເປັນຮີດເປັນຄອງ ສອງມາກໍຄືຕ້ອງເອົາໂຕໃຫຍ່ໆ ເພື່ອເຮົາຈະລ້ຽງແຂກຄົນທີ່ເຮົາເຊີນມາ ຈຳນວນເທົ່າໃດແລ້ວແຕ່ ແຕ່ວ່າໃຫ້ມັນຄຸ້ມ. ຖ້າວ່າເຮົາເອົາຄວາຍມາໜ້ອຍນີ້ ເຮົາຕ້ອງເສຍເງິນເພີ່ມ ກໍຄືຊື້ຊີ້ນຊື້ຫຍັງເພີ່ມ. ແລ້ວໂຕຕໍ່ໄປບັດນີ້ ໝູສີ່ໂຕ ນີ້ ໝູສີ່ໂຕນີ້ ໂຕໜຶ່ງນີ້ ໂຕຂໍນີ້ ບໍ່ໃຫ້ຕ່ຳ 15 ກິໂລ. ໂຕໝູຂັນຂໍນີ້ ໝູຂໍນີ້ ບໍ່ໃຫ້ຕ່ຳ 15 ກິໂລ ແຕ່ວ່າເຮົາເອົາໄປໃຫຍ່ກວ່ານັ້ນກໍແຮ່ງດີ ເພື່ອເຮົາຈະກິນໃຫ້ອີ່ມນະ. ແຕ່ບ່າວຮຽງເອົາໄປນະ ໝູແມ່ໂຕໃຫຍ່ເລີຍໂຕນີ້ນະ ໝູຂໍນີ້. ແລ້ວໂຕທີສາມນີ້ ໂຕນ້ອຍກໍໄດ້ ໂຕພໍດີແລ້ວຮີດແລ້ວຄອງນະ ເພາະວ່າໃນສາມໂຕນີ້ ໜຶ່ງ ຈະເປັນໝູ ມາງຕູບ ຕັ້ງຕູບ, ສອງ ຈະເປັນໝູຜູກແຂນ, ສາມ ຈະເປັນໝູແບບໝູເຖົ້າໝູແກ່ນະ ແລະ ສີ່ ກໍຄືໝູຂໍຫັ້ນ ເປັນສີ່ໂຕໝູນະ. ແຕ່ວ່າບ່າວຮຽງເອົາມານີ້ ໂຕໜຶ່ງນະໃຫຍ່ສຸດ ແລະ ສາມໂຕນະ ໂຕພໍດີກິນ. ກໍຖ້າຊື້ກໍໂຕໃຫຍ່ນີ້ ບ່າວຮຽງຊື້ນີ້ 1,400,000 ກີບ ໂຕໃຫຍ່ນີ້. ແລ້ວໂຕສາມໂຕນີ້ປະມານຢູ່ໂຕລະເຈັດແປດແສນ ໂຕສາມໂຕນີ້. ແລະ ບາດນີ້ໂຕ 12 ນີ້ ຂໍ້ທີ 12 ນີ້ ໄກ່ຫົກໂຕ ໄກ່ນີ້ຖ້າຊື້ນີ້ກໍຕົກຢູ່ໂຕລະ 150,000 ຫົກໂຕ ແຕ່ວ່າບໍ່ຮຽງເອົາໄກ່ຂອງທາງຊາວມອນພຸ້ນ ເພາະວ່າໄກ່ຢູ່ພີ້ມັນຕາຍ ຊ່ວງນີ້ພໍດີໄກ່ຕາຍ ກໍເລີຍເອົາໄກ່ທາງພຸ້ນຫັ້ນ ເພາະວ່າເອົາໄກ່ທາງນີ້ໄປຢ້ານມັນຕິດຜາກຕິດຫຍັງ ເລີຍຕ້ອງເອົາໄກ່ທາງຊາວມອນປະສານຫາທາງພຸ້ນ ຫົກໂຕແມ່ນທາງນັ້ນອອກໃຫ້ບັດນີ້ ແລະ ໂຕທີ 13 ບັດນີ້ຍັງບໍ່ແລ້ວຢູ່ ບໍ່ແມ່ນນະ ໂຕ 13 ເປັນໄກ່ເນາະ ບັດນີ້ໂຕທີ 14 ໂຕທີ 14 ນີ້ ເຂົ້າ 50 ກິໂລ ເຂົ້າ 50 ກິໂລນີ້ ຖ້າຊື້ເປັນເງິນກໍຕົກຢູ່ 650,000 ກີບ ແຕ່ນີ້ຄືບໍ່ຮຽງເອົາເຂົ້າຢູ່ໃນເຮືອນນັ້ນແຫຼະໄປ ສີລຽບຮ້ອຍ ເປັນເຂົ້າສານ 50 ໂລ ແລ້ວໂຕທີ 15 ໂຕອາດຊິເປັນໂຕສຸດທ້າຍເນາະ ເຫຼົ້າ 20 ລິດ ອັນນີ້ເປັນເຫຼົ້າ 20 ລິດ ອັນນີ້ກໍຄືທັງໝົດລາຍການທີ່ເວົ້າໄປນີ້ແມ່ນຖືກຢູ່ 15 ຂໍ້ ອັນນີ້ຄືຕາມຮີດຕາມຄອງ ບໍ່ມີກໍຕ້ອງມີ ບໍ່ໄດ້ກໍຕ້ອງໄດ້ ສ່ວນຄ່າດອງນີ້ແມ່ນແລ້ວແຕ່ເຮົາລົມກັນກັບຜູ້ສາວ ຫຼືວ່າກັບພໍ່ເຖົ້າແມ່ເຖົ້າ ຖ້າເຮົາຕໍ່ໄດ້ເທົ່າໃດກໍແລ້ວແຕ່ເຮົາ ແຕ່ຖ້າເຮົາຕໍ່ບໍ່ໄດ້ ເພິ່ນກໍຈະເອີ້ນແພງຫັ້ນແຫຼະ ບໍ່ວ່າລູກຫຼານໃຜ ອັນນີ້ກໍຄືສ່ວນຄ່າດອງຫັ້ນ ຂໍ້ທີ 10 ຫັ້ນ ແລະ ໂຕທີ 15 ນີ້ແມ່ນຕ້ອງໄດ້ເບິດທຸກຄົນ ແຕ່ບໍ່ຮຽງບໍ່ຮູ້ວ່າແຕ່ລະຄົນກໍຊິຈ່າຍຊ່ຳບໍ່ຮຽງຈ່າຍບໍ່ ຫຼືວ່າແຕ່ລະຄົນຊິຈ່າຍຫຼຸດລົງບໍ່ ຈັ່ງໃດນະ ອັນນີ້ບໍ່ຮຽງບໍ່ຮູ້ເດີ ມີແຕ່ສ່ວນຄ່າດອງນີ້ເຮົາສາມາດຕໍ່ໄດ້ ສາມາດຫຼຸດໄດ້ຜ່ອນໄດ້ໂຕນີ້ນະ ແຕ່ບໍ່ຮຽງກໍຄືປົງເລີຍ ປົງ 50 ລ້ານກັບຄຳ 1 ບາດ ອັນນີ້ກໍຄື ແລ້ວບໍ່ຮຽງຈະມາສະຫຼຸບໃນນີ້ໜ້ອຍໜຶ່ງນີ້ ຄືໂຕລວມໃນເກົ້າລາຍການນີ້ ລວມແຕ່ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າລາຍການນີ້ ຄ່າເຖົ້າຄ່າແກ່ ຄ່ານາຍບ້ານ ຄ່າໂນ່ ຄັນຂໍ ຄັນຫຍັງ ຫຼາຍໆຢ່າງນີ້ ເກົ້າຂໍ້ນີ້ແມ່ນຕົກຢູ່ 6,850,000 ກີບ ຖ້າແລກເປັນເງິນໄທຈະຕົກຢູ່ 10,073 ບາດ ອັນນີ້ກໍຄືໄລ່ເລດມື້ນັ້ນນະ ມື້ທີ່ບໍ່ຮຽງຂໍຫັ້ນ ເລດມື້ນັ້ນແມ່ນ 680,000 ກີບຕໍ່ 1 ບາດ 680 ຕໍ່ 1 ບາດ ອັນນີ້ກໍຄືບໍ່ຮຽງໄລ່ຕາມນີ້ 6,850,000 ກີບ ກໍຕົກຢູ່ 10,073 ບາດ ແລ້ວບັດນີ້ໂຕຄຳ ບໍ່ແມ່ນເງິນ ເງິນຄ່າດອງຫັ້ນ 50 ລ້ານ ຖ້າ 50 ລ້ານຖ້ວນເນາະ ເພາະວ່າເອົາຈຳນວນປົງ ບໍ່ໄດ້ເອົາຈຳນວນຄ້າງ 50 ລ້ານ ຖ້າແລກເປັນເງິນໄທຕົກຢູ່ 73,529 ບາດ ແລ້ວບັດນີ້ທອງ 1 ບາດ ຫຼືຄຳ 1 ບາດຫັ້ນແຫຼະ ລາຄາມື້ນັ້ນນະ 47 ລ້ານກີບ ມື້ຂໍນະ ອັນນີ້ບໍ່ໄດ້ເບິ່ງລາຄາມື້ນີ້ ລາຄາຄຳມື້ວັນຈັນມື້ນີ້ ແລ້ວໄປເບິ່ງມື້ນັ້ນນະ 47 ລ້ານກີບ ຕົກຢູ່ 69,117 ບາດ ອັນນີ້ຄືແປຄ່າວໆ ແລະ ບໍ່ຮຽງກໍບໍ່ໄດ້ໄລ່ຄວາຍນີ້ ຄວາຍນີ້ ຖ້າລາຄາຊື້ນະ ຄວາຍທີ່ເອົາລົງໄປມື້ນັ້ນໃຫຍ່ສຸດເດ້ ຄືເບິ່ງໃນຄລິບມັນຈະຄ່ອນຂ້າງຈະນ້ອຍ ແຕ່ວ່າບໍ່ໄດ້ນ້ອຍພີ່ນ້ອງ ມັນໃຫຍ່ ລາຄານີ້ບໍ່ຮຽງວ່າບໍ່ຕ່ຳ 15 ຫຼື 16 ລ້ານກີບ ອັນນີ້ຄືຄວາຍນະ ແລ້ວກໍໝູນີ້ສີ່ໂຕນີ້ ກໍຕົກຢູ່ປະມານ 2 ຫຼື 3 ລ້ານ ສີ່ໂຕນີ້ ແລະ ໄກ່ຫົກໂຕ ໂຕໜຶ່ງ 150,000 600,000 ກໍຕົກຢູ່ປະມານ 900,000 ແລະ ເຫຼົ້າ ເຂົ້ານີ້ກໍປະມານ 650,000 ເຫຼົ້ານີ້ 400,000 ລວມໆໃນນີ້ນີ້ ພີ່ນ້ອງລອງເບິ່ງ 15 ລາຍການນີ້ ລອງບວກລົບຄູນຫານເບິ່ງວ່າຕົກເທົ່າໃດ. ອັນນີ້ຄືຈຳນວນທີ່ຈະເປັນໃນຮີດໃນຄອງຫັ້ນນະ ບໍ່ມີຕ້ອງມີ ບໍ່ໄດ້ຕ້ອງໄດ້ໂຕນີ້ນະ ແລະ ບໍ່ຮຽງກໍຕັດອອກໂຕທີ່ເປັນສ່ວນທີ່ຄ້າງຫັ້ນນະ 20 ລ້ານຄຳ 1 ບາດ ສະເພາະແນວນີ້ນະ ຕົກຢູ່ 200,000 ແລ້ວພີ່ນ້ອງ ໃນນີ້ນະ ຕົກຢູ່ 200,000 200,000 ປາຍແລ້ວ. ບັດນີ້ຄືບໍ່ຮຽງຈະເຫັນຄອມເມັນໜຶ່ງຫັ້ນນະ ທີ່ເພິ່ນຄອມເມັນຄ່ອນຂ້າງທີ່ຈະບໍ່ດີ. ອັນນີ້ກໍຂໍ ໂຕມັນດີ ມັນກໍຫຼາຍພີ່ນ້ອງເອີຍ ແຕ່ວ່າອັນສ່ວນທີ່ບໍ່ດີຫັ້ນນະ ມັນຈະມີຢູ່ ບໍ່ຮູ້ວ່າເປັນອ້າຍຫຼືນ້ອງ ເພິ່ນຄອມເມັນນະ ທີ່ບໍ່ເດືອນຕັ້ງຄຳຖາມຜິດນະ ຕັ້ງຄຳຖາມຜິດ ຫຼືວ່າຕັ້ງຄຳຖາມຕາມເຈດຕະນາຂອງບໍ່ເດືອນ ອັນນີ້ກໍບໍ່ຮູ້ຄືກັນ ເພາະວ່າແຕ່ລະຄົນກະຄືວ່າແຫຼະເນາະ ເພິ່ນກະບາງເທື່ອຊິບໍ່ໄດ້ເບິ່ງຄລິບລະອຽດ ຫຼືບາງເທື່ອເພິ່ນກະອິນນຳຫົວຂໍ້ຄລິບຂອງບໍ່ເດືອນຫັ້ນ. ອັນນີ້ກະບໍ່ຮຽງບໍ່ໄດ້ມີອະຄະຕິກັບເພິ່ນ ແລະກະບໍ່ໄດ້ຮ້າຍເພິ່ນ ກະແຕ່ລະຄົນກະສາມາດຄອມເມັນໄດ້ນະ ແຕ່ລະຄົນມີສິດຄອມເມັນ. ແຕ່ເພິ່ນຄອມເມັນກະຄ່ອນຂ້າງທີ່ຈະບໍ່ໂອເຄ ເພາະວ່າເພິ່ນເວົ້າຫຼາຍໂພດນະ. ເພິ່ນເວົ້າວ່າເວີເກີນ ເວີເກີນ 400,000 ບາດ ຂີ້ຄຸຍ 10 ແພງ ຂະໜາດນີ້ເອົາເງິນມາຈາກໃຫນ ນອກຈາກຂາຍຢາ ທຳຜິດກົດໝາຍ ທຳຢູທູບ ຄົນຕິດຕາມແຄ່ຫຼັກໝື່ນ ນາໄຣກໍໄມ່ໄດ້ທຳ ມີເງິນໄດ້ໄງ? ອໍ ເພິ່ນເວົ້າປະມານນີ້ພີ່ນ້ອງ. ອັນນີ້ກໍຄືໃນສ່ວນຂອງຄລິບບ່າວເດືອນຫັ້ນນະ ເພາະວ່າບ່າວເດືອນຕັ້ງວ່າ ອັນຄ່າສິນສອດ ຫຼື ຄ່າດອງ 400,000 ກີບ 400,000 ບາດ. ອັນນີ້ກໍເຂົ້າໃຈເນາະ ເຂົ້າໃຈແບບວ່າບ່າວເດືອນບາງເທື່ອ ອັນ ຄືໃຜທີ່ຕິດຕາມບ່າວເດືອນກໍຊິຮູ້ວ່າບ່າວເດືອນການຂຽນການພິມຂອງລາວອາດຊິບໍ່ໄດ້ລະອຽດ ກໍຕາມຄວາມຮູ້ຂອງເພິ່ນນັ້ນແຫຼະ. ກໍເລີຍເພິ່ນກໍຂຽນໄປຕາມນັ້ນ ເພາະວ່າເພິ່ນຖາມວ່າເທົ່າໃດນັ້ນນີ້ ບ່າວຮຽງກໍເວົ້າໃນສ່ວນທີ່ໃຊ້ຈ່າຍຕໍ່ເມື່ອກີ້ນີ້ນະ ຕໍ່ 15 ລາຍການນີ້ກໍຕົກຢູ່ 200,000 ປາຍແລ້ວ ແລະ ບັດນີ້ຕໍ່ສ່ວນທີ່ຄ່າໃຊ້ຈ່າຍຕໍ່ແນວນີ້ນີ້ ກໍຕົກຢູ່ປະມານ 200,000 ປາຍຄືກັນ ລວມໆກໍປະມານຕົກ 400,000 ປາຍ. ອັນນີ້ຄືບ່າວຮຽງເວົ້າແທ້ ກໍເລີຍບ່າວເດືອນນະເອົາໄປໃສ່ເປັນຫົວຂໍ້ຄລິບ ເປັນແບບຄ່າດອງ 400,000. ທີ່ຈິງນະບໍ່ແມ່ນ ຄ່າດອງກໍຄື 50 ລ້ານຄຳ 1 ບາດ ແລະ 15 ລາຍການ. ອັນນີ້ກໍມັນຢູ່ໃນຮີດໃນຄອງຂອງເຂົາເຈົ້າ ເຈົ້າຕ້ອງມີໃນ 15 ລາຍການນີ້ ຖ້າໃຜຊິເອົາຜູ້ໄທນີ້ ຕ້ອງໃຫ້ມີໃນ 15 ລາຍການນີ້. ແຕ່ວ່າຊິຈ່າຍສ່ຳບ່າວຮຽງ ຫຼື ຈ່າຍກວ່າບ່າວຮຽງ ຫຼື ຈ່າຍໜ້ອຍ ຈ່າຍຫຼາຍ ຈ່າຍຫຍັງ ອັນນີ້ແລ້ວແຕ່ບຸກຄົນ ແຕ່ວ່າຕ້ອງມີໃນ 15 ລາຍການ ຕ້ອງກຽມໄວ້ພີ່ນ້ອງ. ແລ້ວໃນສ່ວນທີ່ບ່າວຮຽງເວົ້າ 200,000 ປາຍໂຕນີ້ ອັນນີ້ກໍຄືຄ່າໃຊ້ຈ່າຍ ແລະ ບ່າວຮຽງຊິບໍ່ອ່ານເປັນຍາວໆເນາະພີ່ນ້ອງ ຈະອ່ານເປັນອັນໂຕສຳຄັນ ຫຼືວ່າໂຕທີ່ຈ່າຍຫຼາຍທີ່ສຸດ. ອັນນີ້ກໍຄືເບຍເນາະ ເພາະຢູ່ບ້ານເຮົາຂາດເບຍບໍ່ໄດ້ຢູ່ແລ້ວ ເວລາຈັດງານ ມັນຈະມີເຫຼົ້າ ມີເບຍ. ອັນນີ້ກໍຄືຫຼັກໆແຖວບ້ານເຮົາ ປະເພນີບ້ານເຮົາ ຫຼືວ່າຮັບແຂກຄົນຫັ້ນນະ ເຂົາບໍ່ໄດ້ໃຊ້ວາຍ ບໍ່ໄດ້ໃຊ້ຂອງຫຼູຂອງແພງ ເຂົາເຈົ້າກໍໃຊ້ທຳມະດາ. ເບຍນີ້ບວກກັບນ້ຳຫວານ ເປັນນ້ຳເປັບຊີ ນ້ຳມິຣິນດາ ນ້ຳແຟນຕາ ກໍແລ້ວແຕ່ ມັນຈະມີເບຍກັບນ້ຳຫວານຕຸກໃຫຍ່ນະ. ເບຍນີ້ 120 ລັງ ນ້ຳຫວານນີ້ແມ່ນເທົ່າໃດ 20 ແພັກບໍ ຫຼືວ່າ 20 ແກັດນີ້ແຫຼະ ແລະ ລວມເປັນເງິນກໍຕົກຢູ່ 26,875,000 ກີບ. ແລ້ວຖ້າທຽບເປັນເງິນບາດກໍຕົກຢູ່ 29,522 ບາດ. ແລ້ວບັດນີ້ ນ້ຳດື່ມບວກນ້ຳກ້ອນ ນ້ຳດື່ມຕຸກນ້ອຍໆນະ ເອົາມາ 150 ແພັກ ເບຍນີ້ 120 ລັງ ນ້ຳດື່ມ 150 ແພັກນີ້ ບວກນ້ຳກ້ອນ ຕົກຢູ່ 4,100,000 ບໍ່ແມ່ນ 4 ລ້ານກັບ 10 ພັນກີບ ແລະ ຖ້າແລກເປັນເງິນໄທຈະຕົກຢູ່ 5,897 ບາດ. ອັນນີ້ຕ້ອງຟັງຄັກໆ ແລ້ວຈຶ່ງຄ່ອຍຄອມເມັນ ແລ້ວຈຶ່ງຄ່ອຍອັນ ເອົາໄປລອງໄລ່ເບິ່ງ ບາງເທື່ອອາດບໍ່ເຫັນຊິໄລ່ຜິດແດ່ນະ ກະຊິເວົ້າໄວໆນະພີ່ນ້ອງເອີຍ ມັນເດິກແລ້ວ. ແລ້ວບັດນີ້ໂຕທີສາມ ໂຕະ ຕັ່ງ ເຕັນ ຕູ້ ໂຄສົກ ນັກຮ້ອງ ເບິດທັງເວທີເລີຍ ທຸກຢ່າງນັ້ນ ເຕັນ 10 ຫຼັງ ໂຕະ 100 ກວ່າຊຸດ ຕັ່ງນີ້ 500 600 700 ກວ່າໜ່ວຍ. ອັນນີ້ຕົກຢູ່ 12,600,000 ກີບ ແລ້ວຖ້າແລກເປັນເງິນບາດຈະຕົກຢູ່ 18,522 ບາດ. ແລະ ບັດນີ້ໂຕທີສີ່ ເສົາໝໍ້ເຂົ້າປຸ້ນ ເສົາໝໍ້ເຂົ້າປຸ້ນນີ້ 130 ໜ່ວຍ ຕົກຢູ່ 745,000 ກີບ ແລ້ວເປັນເງິນບາດຈະໄດ້ 1095 ບາດ ເວົ້າຜິດພີ່ນ້ອງ 1,095 ບາດ. ແລ້ວບັດນີ້ໂຕທີຫົກ ໂຕນີ້ນະ ເສົາຈານ ຖ້ວຍ ບ່ວງ 1,270,000 ກີບ ເງິນບາດຕົກຢູ່ 1,867 ບາດ. ແລ້ວບັດນີ້ຄັນຂໍ ຄັນຫັ້ນນະ ຄັນທີ່ເຮົາຕັ້ງ ເຮົາໂຊບ່ອນສູ່ຂໍສູ່ຂວັນທີ່ຄັນໃຫຍ່ໆນະ ເປັນຄັນລະເບັງໃຫຍ່ໆນະ ກໍຄືຈ້າງເຂົາຫຍິບນັ້ນ ແມ່ນ 500,000 ກີບ ຕົກເປັນເງິນບາດນີ້ 735 ບາດ. ແລະ ເຂົ້າປຸ້ນບັດນີ້ ເຂົ້າປຸ້ນ 3,675,000 ກີບ ຕົກເປັນເງິນບາດ 5 ລ້ານ ບໍ່ແມ່ນ 5,404 ບາດ. ແລ້ວບັດນີ້ໂຕຕໍ່ໄປ ໂຕທີແປດ ປານິນ 60 ກິໂລ ຕົກຢູ່ 3,200,000 ກີບ ແລ້ວເປັນເງິນບາດຈະຕົກຢູ່ 4,705 ບາດ. ອັນນີ້ແປດລາຍການນີ້ກໍຄື ເຮົາໄປຈ່າຍນຳຫຼັງຫັ້ນນະ ໄປຈ່າຍຫຼັງແຕ່ງງານແລ້ວນີ້ ເຮົາຈຶ່ງເອົາເງິນໂຕນີ້ໄປຈ່າຍ ໂຕຈຳນວນນີ້ ແລະ ຈຳນວນກ່ອນງານດອງນີ້ ເຮົາກະກຽມນີ້ ປາແດກ ເກືອ ແປ້ງນົວ ໝາກເຜັດ ຊອດຫອຍ ສະອິ້ວ ໄມ້ທູ່ ບ່ວງ ຈະເປັນແນວແພັກອາຫານ ໄມ້ຈິ້ມແຂ້ວ ແລະກະເຮົາໄປ ອີ່ຫຍັງເກາະ ມັນຍັງມີອີ່ຫຍັງອີກວະ ມັນຈະມີທິດຊູ ແລະ ຈະມີພວກນ້ຳຢາເຂົ້າປຸ້ນຫັ້ນນະ ກໍຄືນ້ຳຢາເຂົ້າປຸ້ນນີ້ ເຄື່ອງທີ່ເຊັດເຂົ້າປຸ້ນນີ້ ຄ່ອນຂ້າງຈະຫຼາຍແຮງ ກໍຄືສອງເທື່ອທີ່ບ່າວຮຽງລົງສະຫວັນນັ້ນ ລົງໄປຖ່າຍພຣີເວດດິງນະ ຊື້ມາເທື່ອລະ 3-4 ລ້ານນັ້ນ ໂຕນັ້ນກໍຕ່າງຫາກນີ້ ສອງຄັນລົດແກ່ມາແຕ່ສະຫວັນ ເຄື່ອງຂອງນີ້ ຄ່ອນຂ້າງຈະຫຼາຍແຮງອີ່ຫຼີເດ້ພີ່ນ້ອງເອີຍ ກະກຽມງານແຕ່ງນີ້ ແລະ ບັດນີ້ຊ່າງແຕ່ງໜ້າ 2 ລ້ານ 3 ຜ້າສາກ ບ່ອນຮັບແຂກ ບ່ອນຮັບບັດຫັ້ນ ແລ້ວກະບ່ອນນັ້ນ ບ່ອນພິທີສູ່ຂໍ ພິທີສູ່ຂວັນ ບ່ອນສູ່ຂວັນຫັ້ນນະ ບ່ອນນັ້ນກະ ແລ້ວກະມີຢູ່ບ່ອນຫ້ອງຫໍ ເຮືອນຫໍຫັ້ນ ສາມບ່ອນນັ້ນ 4 ລ້ານ 3 ແລະ ບັດນີ້ກະຫຼາຍແຮງພີ່ນ້ອງເອີຍ ຈົນແບບຈື່ບໍ່ໄດ້ ໂຕນີ້ນີ້ປະມານ 20-30 ກວ່າລາຍການ ໂຕໃນນີ້ນະ ອັນນີ້ກໍຄື ຄັນຊິໄລ່ລວມຕຽງ ແລະ ຕຽງບ່ອນບ່າວຮຽງຊື້ແບບປະດັບຢູ່ເຮືອນຫໍນັ້ນ ຕຽງກໍ 4 ລ້ານ ແລ້ວກໍເສື່ອນອນກໍລ້ານປາຍ ແລ້ວກໍຊຸດແບບ ຊຸດໝອນກອດບໍ ຊຸດຜ້າຫອກ ຜ້າຫົ່ມ ຜ້າປູ ແລ້ວກໍຊື້ພວກໝອນມູນ ນັ້ນນີ້ນັ້ນ ກະຫຼາຍເຕີບ ຫຼາຍລ້ານ ແລະ ບັດນີ້ຄືໄປຖ່າຍພຣີເວດດິງ ຕົກຢູ່ 12 ລ້ານກີບ ກະ 12 ລ້ານບໍ ປະມານນີ້ແຫຼະ ເງິນບາດກໍເກືອບ 20,000 ອັນນີ້ກໍຄືສ່ວນທີ່ໄປຖ່າຍພຣີເວດດິງຫັ້ນ ແລະ ພີ່ນ້ອງ ສະຫຼຸບລວມໃຫ້ພີ່ນ້ອງລອງມາບວກລົບຄູນຫານເບິ່ງ ວ່າງານນີ້ບໍ່ຮອດ 400,000 ຈັ່ງໃດ ອັນນີ້ນັ້ນ ຄືຄຳຖາມທີ່ເພິ່ນເວົ້ານັ້ນນະ ໂຕເພິ່ນຄອມເມັນກໍບໍ່ຄ່ອຍໂອເຄ ເພິ່ນເວົ້າວ່າ ຂາຍຢາໄປທຳຜິດກົດໝາຍນັ້ນນີ້ນະ ອັນນີ້ກໍຄືບ່າວຮຽງ ຖ້າບ່າວຮຽງນີ້ໄປຂາຍຢາບໍ ຫຼືໄປເຮັດສິ່ງທີ່ຜິດກົດໝາຍອັນນີ້ ຂໍໃຫ້ບ່າວຮຽງເປັນຫຍັງໄປກໍໄດ້ນີ້ ບ່າວຮຽງຊິຂໍຮັບກຳໃນໂຕນີ້ນະ ຄັນບ່າວຮຽງເຮັດແນວຜິດກົດໝາຍ ບ່າວຮຽງນີ້ເປັນຄົນໜຶ່ງທີ່ຈະເຮັດຫຍັງນີ້ຕ້ອງສຶກສາ ຕ້ອງໄຕ່ຕອງ ຕ້ອງເບິ່ງຄັກໆ ຄັນວ່າມັນເປັນແນວລົບໆ ຫຼືວ່າມັນເປັນພິດເປັນໄພຕໍ່ປະເທດຊາດ ຫຼືວ່າຕໍ່ສັງຄົມ ບ່າວຮຽງຈະບໍ່ເຮັດເດັດຂາດ. ຄືຂາຍຢານີ້ເຂົ້າໃຈວ່າມີເງິນ ແຕ່ບ່າວຮຽງຈະບໍ່ເຮັດເດັດຂາດ ຂາຍຢາ. ທຸກສິ່ງທຸກຢ່າງທີ່ບ່າວຮຽງເຮັດກໍຄືຊື່ສັດ ແລະ ບໍລິສຸດເທົ່ານັ້ນ. ແລະ ຄືເພິ່ນຄອມເມັນ ເພິ່ນເວົ້າ ບ່າວຮຽງບໍ່ເຮັດໄຮ່ບໍ່ເຮັດນາ ມີແຕ່ຄົນຕິດຕາມຫຼັກສ່ຳນີ້ກະໄດ້ເງິນຫັ້ນນະ. ອັນນີ້ໃຫ້ເຂົ້າໃຈ ໃຫ້ຍ້ອນໄປເບິ່ງຫັ້ນນະ. ຄືມື້ງານແຕ່ງນີ້ ແມ່ບ່າວຮຽງກັບພໍ່ບ່າວຮຽງນີ້ຊ່ອຍ 20 ລ້ານກີບ ແລະ ບັດນີ້ຈຳປາລ້ານໜຶ່ງ ນ້ອງດາລ້ານໜຶ່ງ ແລະກະນ້ອງຊາຍຫຼ້ານະ 2,000 ບາດ ອ້າຍ 2,175,000 ກີບ ແລະກະເອື້ອຍຄົນທີສອງ 1 ລ້ານກີບ ແລະກະເອື້ອຍຄົນທີໜຶ່ງທັງຫຼານ 1,500,000 ກີບ. ລວມໆໃນຄອບຄົວນີ້ກະຕົກ 30 ປາຍລ້ານກີບແລ້ວ. ແລະບັດນີ້ແມ່ລິນເພິ່ນຊ່ວຍຄຳ 1 ບາດ ໂຕສ່ວນຄ່າດອງຫັ້ນ ແລະກະເງິນ 10 ລ້ານກັບ 300,000 ກີບ. ແລະບັດນີ້ພໍ່ແມ່ຂອງເຈົ້າສາວນະ ກໍຄືພໍ່ເຖົ້າແມ່ເຖົ້າຂອງບ່າວຮຽງນັ້ນ ເພິ່ນຊ່ອຍມັດແຂນໃຫ້ລູກໃຫ້ຫຼານໄປຕໍ່ທຶນ 10 ລ້ານກີບ. ແລະບັດນີ້ແບບໝູ່ຄູ່ບ່າວຮຽງອີກ ເພາະບັດເຊີນທັງເບິດ 800 ກວ່າບັດ ຄົນໃສ່ໜ້ອຍທີ່ສຸດແມ່ນ 20,000 ກີບ ມີຫົກຄົນ. ຄົນທີ່ໃສ່ໜ້ອຍທີ່ສຸດ 20,000 ກີບ ມີຫົກຄົນ. ກາຍຫັ້ນແມ່ນ 30,000 ກີບຄົນໜຶ່ງ ແລະກາຍນັ້ນກະ 50 ຂຶ້ນເມືອ ຈົນໄປຮອດລ້ານ ເຂົາເຈົ້າໃສ່ບັດເຊີນນັ້ນນະ. ລວມໆໃນຈັດງານແຕ່ງໃນຄັ້ງນີ້ນະ ຕົກຢູ່ເກືອບ 150 ລ້ານກີບ ແລະລວມຄ່າໃຊ້ຈ່າຍໂນ່ນນັ້ນນີ້ນະ ເຮົາບໍ່ໄລ່ຄ່າໄປຖ່າຍຮູບ ບໍ່ໄລ່ຄ່າຊື້ໂຕະຕັ້ງຕຽງນັ້ນນີ້ ກະເຮົາໄລ່ແຕ່ສະເພາະຄ່າໃຊ້ຈ່າຍທີ່ວ່າເຮົາໃຊ້ຈ່າຍຈັດງານແຕ່ງຫັ້ນ ແລະກະສ່ວນຄ່າດອງນັ້ນນີ້ ຍັງເຫຼືອເງິນຢູ່ 30 ກວ່າລ້ານກີບຫັ້ນນະ ທີ່ຍັງຕິດໂຕນຳບ່າວຮຽງກັບສາວມອນ. ອັນນີ້ກໍຄືຊິເວົ້າຄ່າວໆແບບນີ້ນະ ບໍ່ຮູ້ວ່າຄົນອື່ນຊິຄິດແນວໃດກັບເຮົາ ແລະ ບໍ່ຮູ້ຄົນອື່ນຊິໄປເວົ້າແນວໃດໃຫ້ເຮົາ. ແຕ່ກໍຄືບ່າວຮຽງນີ້ເຮັດແບບສຸດຄວາມສາມາດແລ້ວ ແລະກໍບ່າວຮຽງຮູ້ສຶກດີໃຈ ກະໜຶ່ງ ຍາດພີ່ນ້ອງບໍ່ປະບໍ່ຖິ້ມກັນ ໃຫ້ຄວາມຮ່ວມໄມ້ຮ່ວມມືເລັກໆນ້ອຍໆ ຄືເພິ່ນວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ແບບບ່າວຮຽງແບບວ່າຈົນແບບເວົ້າບໍ່ໄດ້ ປາກບໍ່ເປັນຫັ້ນນະ. ເພາະວ່າງານແຕ່ງໂຕນີ້ນັ້ນ ມັນເປັນງານແຕ່ງຍິ່ງໃຫຍ່ສຳລັບເຮົາ. ຄົນອື່ນອາດຊິແນມເຫັນແບບມັນເປັນສິ່ງເລັກໆນ້ອຍໆ ແຕ່ວ່າເຮົານະກໍຄືຍິ່ງໃຫຍ່ສຸດໆ ເພາະວ່າໃນໂຕະຫັ້ນນະ ອາຫານຂຶ້ນໂຕະຈະມີຢູ່ສະເຕັກໜຶ່ງຖາດ ໜຶ່ງຖ້ວຍ ໜຶ່ງຈານຫັ້ນ ແລ້ວກໍລາບສອງ ເຂົ້າປຸ້ນໜຶ່ງຊຸດ ແບບມີໝໍ້ເຂົ້າປຸ້ນອັນນີ້ ແລ້ວກໍມີແບບເຄື່ອງໃຊ້ໃນຫັ້ນຄົບຫົກຄົນເລີຍ ແລ້ວກໍມີເບຍລັງໜຶ່ງ ແລ້ວກໍມີໂຖຕັ້ງນ້ຳ ໂຖນ້ຳກ່ອນ ມີນ້ຳຫວານ ແລ້ວກໍມີນ້ຳດື່ມແພັກໜຶ່ງ. ຖ້າເບິດແລ້ວເພິ່ນກໍເສີມມາໃຫ້ອີກ ແຕ່ວ່າບ່າວຮຽງກໍບໍ່ຄ່ອຍມີເວລາໄດ້ດູແລໃນສ່ວນນັ້ນນະ ແລ້ວກໍບໍ່ໄດ້ໄປຫາແຂກຄົນທົ່ວໂຕະທົ່ວຕັ່ງ ບໍ່ວ່າຈະເປັນຍາດພີ່ນ້ອງທັງຝ່າຍເພິ່ນຝ່າຍເຮົາ ແລ້ວກໍແຂກຄົນຜູ້ຢູ່ໄກ ແລ້ວກໍຢູ່ໃກ້ຫັ້ນນະ ແລ້ວກໍ FC ແລ້ວກໍໝູ່ເພື່ອນຢູທູບເບີນີ້ ບາງຄົນກໍໄປຫາບໍ່ທົ່ວເຖິງ ເພາະວ່າຄົນນີ້ ບ່າວຮຽງເຮັດບັດນີ້ 800 ກວ່າບັດນີ້ ກໍຕົກ ຄົນນີ້ກໍຕົກຢູ່ພັນປາຍແລ້ວ ແລ້ວບັດນີ້ແມ່ເຖົ້າເພິ່ນເລົ່າເອົານີ້ກໍປະມານ 300 ຫຼັງຄາເຮືອນນະ ທີ່ເພິ່ນໄປເລົ່ານີ້ ກໍຕົກຢູ່ປະມານ ຄັນແຂກມາຄົບເລີຍນີ້ ງານບໍ່ຕ່ຳກັນນີ້ ກໍຕົກຢູ່ປະມານ 2000. ເປັນຫຍັງຄືບອກຫຼາຍ? ເພາະວ່າຜູ້ໃດກໍຮູ້ຈັກ ຜູ້ໃດກໍຮັກແພງ. ຄັນບອກຜູ້ນັ້ນ ຜູ້ນີ້ກໍຕ້ອງບອກ, ບອກຜູ້ນີ້ ຜູ້ນັ້ນກໍຕ້ອງບອກຫັ້ນນະ. ກໍເລີຍຕ້ອງໄດ້ບອກວ່າຜູ້ໃດມາໄດ້ກໍໃຫ້ມາ, ຜູ້ໃດມາບໍ່ໄດ້ກໍບໍ່ເປັນຫຍັງ. ອັນນີ້ເຮົາກໍບັງຄັບບໍ່ໄດ້, ແລ້ວແຕ່ຄວາມສະໝັກໃຈຂອງຜູ້ນັ້ນ. ແຕ່ວ່າເຮົາ ເວລາຈັດງານຢູ່ບ້ານເຮົາ ເຮົາຕ້ອງບອກເບິດທຸກຄົນ ແລະ ບ່າວຮຽງກໍເປັນງານໜຶ່ງໃນຊີວິດຫັ້ນນະ, ກໍເລີຍຕ້ອງໄດ້ບອກເບິດທຸກຄົນ. ຜູ້ໜຶ່ງຊິຊ່ວຍ 10 ພັນ 5 ພັນ ອັນນີ້ເຮົາກໍບໍ່ໄດ້ເວົ້າ. ຜູ້ໃດຊິຊ່ວຍໜ້ອຍຊ່ວຍຫຼາຍ ເຮົາກໍມີສິດເທົ່າທຽມຫັ້ນນະກັບໝູ່ຄູ່, ບໍ່ແມ່ນວ່າຜູ້ນີ້ໃຫ້ໜ້ອຍແລ້ວບ່າວຮຽງຊິຕັດຂາດຊິຮ້າຍນັ້ນນີ້, ມັນກໍແລ້ວແຕ່. ຜູ້ໃດຊ່ວຍໄດ້ກໍຊ່ວຍ, ຜູ້ໃດຊ່ວຍບໍ່ໄດ້ກໍບໍ່ເປັນຫຍັງ. ແລະ ເຮົາກໍຄືກັນ, ເຮົາກໍ ບັດນີ້ຄືບ່າວຮຽງຈະມີໝູ່ນີ້ ໝູ່ປະຖົມ, ໝູ່ມັດທະຍົມຕົ້ນ, ໝູ່ມັດທະຍົມປາຍ, ໝູ່ມະຫາໄລ, ໝູ່ທີ່ເຄີຍຄ້າຂາຍນຳກັນເສື້ອຜ້າ ແລະ ອັນສຸດທ້າຍກໍຄືໝູ່ໃນຮ່ວມອາຊີບ ກໍຄືໝູ່ຢູທູບເບີ. ບ່າວຮຽງຈະເຊີນເບິດ ແລ້ວກໍເປັນຄົນຮັກແພງ ພໍ່ຮັກແມ່ຮັກທີ່ເຄີຍອາໄສກັນນະ, ບ່າວຮຽງກໍເຊີນເບິດເລີຍ. ມັນຈະເປັນແບບນີ້ພີ່ນ້ອງເອີຍ. ກໍຄືເຮົານະກຽມ ເຮົາຄິດວ່າງານນີ້ເຮົາຊິເຮັດໃຫຍ່ສຸດໆ, ເຮົາເຮັດແບບວ່າງານຄັ້ງໜຶ່ງເທື່ອດຽວນະ, ເຮົາກໍເລີຍຈະເຮັດໃຫຍ່, ແຕ່ວ່າເດີ່ນຂອງເຮືອນສາວມອນນັ້ນຄ່ອນຂ້າງຈະແຄບແດ່. ຕັ້ງເຕັນໄດ້ກໍປະມານຢູ່ປະມານຫຼາຍສຸດແມ່ນ 15 ຫຼັງ, ແຕ່ມື້ນັ້ນເຮົາຕັ້ງແຕ່ 12 ຫຼັງ ແລະ ຕັ່ງທີ່ເຫຼືອກັບໂຕະທີ່ເຫຼືອແມ່ນເຮົາຈັດໄວ້ຂ້າງໆ ເພື່ອແຂກຄົນມາ ແລ້ວເຮົາກໍຕອບສະໜອງໃຫ້ຫັ້ນນະ, ແບບເຂົາເຈົ້າເອີ້ນວ່າຊັບຊ້ອນໃຫ້ແບບນີ້ນະ. ແລ້ວກໍບ່ອນລຳວົງກໍເປັນແບບກວ້າງ. ແລ້ວກໍຄືງານໂຕນີ້ນີ້ ບໍ່ແມ່ນວ່າຊິເກີດມື້ນີ້ມື້ອື່ນ, ຊິເກີດມື້ນີ້ມື້ວານ, ບໍ່ແມ່ນ. ງານໂຕນີ້ນີ້ຄືບ່າວຮຽງກັບສາວມອນຕັ້ງໃຈເຮັດມາແຕ່ເດືອນ 6 ເດືອນ 6 ເດືອນ 7 ເດືອນ 8 ເດືອນ 9 ເດືອນ 10 11 12 7 ເດືອນທີ່ພວກເຮົາກະກຽມງານໂຕນີ້. ທຸກຢ່າງ ບໍ່ວ່າຈະເປັນເຫຼົ້າເບຍ ເຄື່ອງຂອງ ໂຕະຕັ້ງເຕັນນັ້ນນີ້ ເຮົາກໍຈອງໄວ້ແຕ່ເດືອນ 6 ແລະ ບັດນີ້ບ່າວຮຽງກໍເກັບເງິນແຕ່ເດືອນ ເກັບເງິນໂຕນີ້ນະແມ່ນ ຫຼັງຈາກທີ່ບ່າວຮຽງອອກລົດ ຊື້ລົດປີກາຍນີ້ ແລ້ວບ່າວຮຽງກໍຄ່ອຍຖອນເງິນ ຖອນເງິນ ຖອນເງິນ, ບໍ່ໄປໃຊ້ຈ່າຍຟຸມເຟືອຍ, ບໍ່ໄປຫຼິ້ນກິນການພະນັນ, ບໍ່ໄດ້ໄປຫຼິ້ນຜູ້ແຊຜູ້ສາວນັ້ນນີ້, ມີແຕ່ຫາເງິນແຕ່ລະເດືອນເກັບ ເກັບ ເກັບ. ແລະ ນັ້ນນີ້ທີ່ບ່າວຮຽງຢາກຂອບໃຈສຸດໆ ກໍຄື ໜຶ່ງ ກໍຄືແມ່ລິນ, ຂອບໃຈແມ່ລິນຫຼາຍໆ, ຂອບໃຈແມ່ລິນທັງເພິ່ນ ແລະ ກໍເບິດຄອບຄົວທຸກຄົນທີ່ຊ່ວຍລູກໃນຄ່າໃຊ້ຈ່າຍນະ, ກໍຄືເງິນ 10 ລ້ານກັບ 3 ແສນກີບ ແລະ ກໍຄຳ 1 ບາດ ໃນຈັດງານແຕ່ງໃນຄັ້ງນີ້. ແລະ ກໍຂໍຂອບໃຈພໍ່ເພັດຫຼາຍໆ, ເພິ່ນຊ່ວຍຢູ່ 2000 ບໍ່ແມ່ນ 200 ໂດລາ, ຕົກເປັນ 4 ລ້ານ 2. ແລະ ກໍຂອບໃຈ FC ອີກຄົນໜຶ່ງນະ, ຊື່ສຸຂີນະ, ເພິ່ນໃຫ້ຢູ່ 50 ໂດລາ. ແລະ ກໍຂໍຂອບໃຈພໍ່ສາຍນ້ຳ, ເພິ່ນໃຫ້ 100 ໂດລາ, ກໍຄືຕົກຢູ່ 350 ໂດລາ ເປັນເງິນໂດລາ. ແລະ ກໍສ່ວນຂອງແມ່ລິນ ແລະ ກໍຂໍຂອບໃຈ FC ຫຼືວ່າຜູ້ໃຫຍ່ໃຈບຸນທາງຝັ່ງໄທ, ເພິ່ນໃຫ້ທັງເບິດຢູ່ ທັງ FC ແລະ ກໍທັງໝູ່ຄູ່ ທັງເບິດເປັນ 3900 ບາດ. ອັນນີ້ກໍຄືສ່ວນເປັນເງິນບາດ. ແລະ ນອກເໜືອນັ້ນກໍຈະເປັນພີ່ນ້ອງ ແລະກໍໝູ່ຄູ່ ແລະກໍຄົນຮັກແພງທີ່ເພິ່ນຊ່ວຍມັດແຂນໃຫ້ ກໍຄືເພິ່ນໂອນມາທາງ QR ຫຼືບາງຄົນກໍມາສະແດງຄວາມຍິນດີເຖິງທີ່ແບບນີ້ນະ ເປັນເງິນກີບ. ກະນີ້ແຫຼະພີ່ນ້ອງເອີຍ ແຕ່ຫຼັກໆກໍຄືຄອບຄົວທີ່ບໍ່ປະບໍ່ຖິ້ມ ກໍຄືບ່າວຮຽງເວົ້າເມື່ອກີ້ນີ້ແຫຼະ ພໍ່ກັບແມ່ແມ່ນ 20 ລ້ານກີບ ແລະ ອ້າຍເອື້ອຍນ້ອງກໍຕົກຢູ່ 10 ປາຍລ້ານກີບ ແລ້ວກໍຄືພໍ່ແມ່ເຈົ້າສາວເພິ່ນກໍມັດແຂນໃຫ້ 10 ລ້ານກີບແບບນີ້ ລວມໆທັງເບິດກໍເຮົາຈະບໍ່ຂາດທຶນຫັ້ນນະ. ແລະ ຖ້າບໍ່ມີຍາດພີ່ນ້ອງ ບໍ່ມີ FC ບໍ່ມີຜູ້ໃຫຍ່ໃຈບຸນ ບໍ່ມີຄົນຮູ້ຈັກຮັກແພງນີ້ ບ່າວຮຽງກະເຮັດງານໂຕນີ້ບໍ່ໄດ້ ແລະ ຈັດງານໂຕນີ້ມັນກໍບໍ່ເກີດ. ກະຕ້ອງຂອບໃຈທຸກຄົນຫຼາຍໆແຫຼະ ຂອບໃຈເບິດທຸກຄົນທີ່ຊ່ວຍຊັບພອດ ຊ່ວຍໃຫ້ກຳລັງໃຈ ຊ່ວຍໃຫ້ຄຳແນະນຳ ຊ່ວຍຕິຊົມ ຊ່ວຍເຕືອນຄະຕິນັ້ນນີ້ນະ ຫຼາຍໆຢ່າງທີ່ເພິ່ນບອກເພິ່ນສອນ. ຕັ້ງແຕ່ບ່າວຮຽງຮູ້ຈັກ FC ຮູ້ຈັກຜູ້ໃຫຍ່ໃຈບຸນ ແລະ ຮູ້ຈັກທຸກໆຄົນ ກະຕົກຢູ່ 4 ປີປາຍທີ່ບ່າວຮຽງເຮັດຢູທູບ ລາຍໄດ້ມັນອາດຊິບໍ່ຫຼາຍ ແຕ່ບ່າວຮຽງເປັນຄົນທີ່ຄ່ອນຂ້າງຈະປະຢັດເງິນ ຮູ້ຈັກໃຊ້ເງິນ ແລະ ຮູ້ຈັກເກັບເງິນ ແລະກະລາຍໄດ້ບ່າວຮຽງນີ້ບໍ່ແມ່ນຊ່ອງທາງດຽວ ກໍຄື ໜຶ່ງ ບ່າວຮຽງຈະຂາຍຜ້າ ເປັນເສື້ອຜ້າມັງກອງ. ຖ້າໃຜເຄີຍຕິດຕາມບ່າວຮຽງ ເຄີຍຮູ້ຈັກບ່າວຮຽງ ຈະຮູ້ວ່າບ່າວຮຽງເອົາເງິນມາຈາກໃສ. ຕອນນັ້ນນີ້ບ່າວຮຽງເຄີຍຂາຍເສື້ອຜ້າມັງກອງນີ້ ຈະໄດ້ເດືອນໜຶ່ງຕົກຢູ່ 100 ກວ່າລ້ານ ເປັນເງິນບາດກໍຕົກຢູ່ເດືອນລະເປັນແສນ 200,000 ບາດ ບາງເທື່ອ 200,000 ປາຍກໍມີຕໍ່ເດືອນ ແຕ່ວ່າລວມກຳໄລລວມຫຍັງ. ແຕ່ພໍດີຊ່ວງຫຼັງນີ້ແມ່ນ 2 ປີມານີ້ແມ່ນບ່າວຮຽງບໍ່ມີເວລາເຮັດ ຂາຍຢູ່ ຂາຍຈຳນວນໜ້ອຍນະ ເພາະວ່າເຮັດຜູ້ດຽວບໍ່ໄຫວ ມັນຕ້ອງໄດ້ເຮັດແບບຢູທູບນຳ ແລ້ວກໍມາເຮັດຂາຍຜ້ານຳນະ ຜູ້ດຽວແລ້ວມັນບໍ່ໄຫວ. ແລະ ນອກຈາກຂາຍຜ້ານີ້ ບ່າວຮຽງຈະເຮັດຫຍັງແດ່? ໜຶ່ງ ໄຮ່ບ່າວຮຽງກໍເຮັດ ນານີ້ແມ່ນບໍ່ໄດ້ເຮັດ 3-4 ປີນີ້ ເພາະວ່ານາມັນຂາດ ມັນເພ ເຮັດຜູ້ດຽວບໍ່ໄຫວ ບໍ່ມີຜູ້ໃດຢູ່. ແລະ ຕໍ່ໄປກໍເປັນສວນໄມ້ວິກນີ້ ບ່າວຮຽງກໍມີຢູ່ສອງສາມສວນ. ແລະ ບັດນີ້ໂຕຕໍ່ໄປເປັນຢາງໂບງ ຢາງໂບງນີ້ທັງເບິດນີ້ບ່າວຮຽງປູກເຈັດສວນ ແຕ່ພໍດີຊ່ວງນັ້ນລາຄາຢາງໂບງຕົກ ກໍເລີຍດຸດຖິ້ມນະ ໄປປູກມັນຕົ້ນຕໍ່. ແລະ ຕໍ່ໄປໂຕທີ່ປັດຈຸບັນນີ້ກຳລັງເຮັດກໍຄືມັນຕົ້ນ ມັນຕົ້ນບ່າວຮຽງຈະປູກຢູ່ບ້ານສວນຢູ່ເຊໂປນ ແລ້ວກໍປູກຢູ່ບ້ານເອື້ອຍຢູ່ປາເຊຍນະ. ຢູ່ບ້ານສວນຢູ່ເຊໂປນນີ້ 2 ເຮັກຕາກວ່າ ແລ້ວກໍຢູ່ບ້ານເອື້ອຍແມ່ນເຮັກຕາກວ່າ ແລ້ວກໍຢູ່ບ້ານນີ້ປູກສີ່ຫ້າສວນ. ອັນນີ້ຄືຊິຮູ້ເນາະວ່າບ່າວຮຽງເອົາເງິນມາຈາກໃສ. ເປັນຄົນເຊັບເງິນ ເປັນຄົນເກັບເງິນ ເປັນຄົນອອມເງິນ ບໍ່ໃຊ້ຈ່າຍຟຸມເຟືອຍ ຫາມີແຕ່ເກັບ. ແລ້ວກໍຄືເບິດໃນເຮືອນນີ້ ນ້ອງຈຳປາ ບໍ່ວ່າຫຼານທີ່ໄປເຮັດງານຢູ່ໄທ ແລະກໍແມ່ນີ້ ທຸກຄົນທີ່ໄດ້ເງິນມານີ້ ບ່າວຮຽງເປັນຄົນເກັບໃຫ້ ແລະ ບ່າວຮຽງຈະແບ່ງໃຫ້ວ່າເປັນເງິນຂອງຜູ້ນັ້ນຜູ້ນີ້ ແບບນີ້. ຄັນວ່າຄົນເຮົານີ້ ຄັນວ່າເຮົາເກັບເງິນບໍ່ເປັນ ຫຼືວ່າເຂົາບໍ່ເຊື່ອໃຈເຮົານີ້ ນ້ອຍນັກພໍ່ແມ່ຊິໃຫ້ເຮົາເປັນຄົນເກັບເງິນ ຫຼານຊິໃຫ້ເຮົາເປັນຄົນເກັບເງິນ ແລ້ວກໍນ້ອງສາວນ້ອງຊາຍຊິໃຫ້ເຮົາເປັນຄົນເກັບເງິນຫັ້ນນະ ມັນຄ່ອນຂ້າງຈະຍາກ. ແຕ່ເປັນຫຍັງເພິ່ນຄືເຊື່ອໃຈເຮົາ? ຍ້ອນວ່າເຮົານີ້ບໍ່ເຄີຍເຮັດ ຫຼືວ່າບໍ່ເຄີຍສ້າງປະຫວັດໃຫ້ເພິ່ນເຫັນວ່າເຮົາເປັນຄົນແນວໃດ. ບ່າວຮຽງນີ້ເຫຼົ້າກໍບໍ່ຄ່ອຍໄດ້ກິນ ໄພ້ກໍບໍ່ໄດ້ຫຼິ້ນ ກຸ້ງໄກ້ ພວກການພະນັນບ່າວຮຽງກໍບໍ່ຫຼິ້ນ. ເລື່ອງເລກເລື່ອງຫຍັງດົນໆກໍຊື້ເທື່ອໜຶ່ງ ຊື້ແບບ 10 ພັນ 20 ພັນ ຊື້ຫຼິ້ນແບບນີ້ຊື່ໆນະ ກໍບໍ່ໄດ້ຕັ້ງຄວາມຫວັງວ່າຕ້ອງໄດ້ນຳເລກນຳນີ້. ແລ້ວກໍບັດນີ້ເລື່ອງເຫຼົ້າເລື່ອງເບຍກໍບໍ່ຄ່ອຍໄດ້ກິນ ເລື່ອງຫຼິ້ນຜູ້ແສຜູ້ສາວຕອນໂສດກໍບ່າວຮຽງບໍ່ຄ່ອຍໄດ້ຫຼິ້ນ ບໍ່ຄ່ອຍໄດ້ມັກ. ບຸນຢູ່ໃສນີ້ບ່າວຮຽງໄປ ແຕ່ໄປຖ່າຍຄລິບກາງເວັນກາງຄືນ ບ່າວຮຽງບໍ່ຄ່ອຍຢູ່ເຂົ້າວົງເຂົ້າຫຍັງ ແລະ ໃຊ້ເງິນທີ່ຄ່ອນຂ້າງທີ່ຈະສຶກສາ ຈະເບິ່ງກ່ອນ. ແລະ ບ່າວຮຽງຊື້ໂທລະສັບ ຊື້ກ້ອງ ຊື້ໂດຣນ ຊື້ນັ້ນ ຊື້ຄອມ ຄືຄອມກໍມີສອງໜ່ວຍ ແລ້ວກໍມີຄອມທີ່ຜູ້ໃຫຍ່ໃຈບຸນເພິ່ນຊື້ໃຫ້ ມີກ້ອງ ມີນັ້ນນີ້ ບ່າວຮຽງຊື້ອຸປະກອນອັນນີ້ ທຸກຢ່າງທີ່ບ່າວຮຽງຊື້ຈະຖາມແມ່ກ່ອນ. ຊື້ລົດມັນຄວນຊື້ບໍ່? ຊື້ໂດຣນມັນຄວນຊື້ບໍ່? ບ່າວຮຽງຊິຊື້ຫຍັງນີ້ ບ່າວຮຽງຕ້ອງຖາມແມ່. ອັນນີ້ຄືສ່ວນຕອນທີ່ບ່າວຮຽງບໍ່ທັນສ້າງຄອບຄົວນີ້ ຊິຊື້ລົດຈັກ ຊິຊື້ລົດໄຖ ຊິຊື້ຈັກປ້ຳນ້ຳນັ້ນນີ້ ບ່າວຮຽງຊື້ຄົບ ມີເບິດທຸກຢ່າງໃນເຮືອນນີ້ ແຕ່ບ່າວຮຽງຕ້ອງຖາມແມ່ກ່ອນ. ໃຜເປັນຄົນຫາເງິນ? ກໍຄືບ່າວຮຽງເອງເປັນຄົນຫາເງິນ ແຕ່ວ່າເຮົາຢູ່ກັບແມ່ ເຮົາຕ້ອງໄດ້ຖາມແມ່. ຖ້າເຮົາມີເມຍ ເຮົາກໍຕ້ອງປຶກສາເມຍ ເຮົາຈຶ່ງຊື້ ເພື່ອບໍ່ເປັນການຜິດໃຈກັນ. ອັນນີ້ກໍຄືສ່ວນບ່າວຮຽງຄິດ ອັນນະ ຄິດ. ຖາມວ່າເງິນຢູທູບບ່າວຮຽງນີ້ໄດ້ຫຼາຍບໍ່? ອັນນີ້ມັນກໍບໍ່ແນ່ນອນ. ຄືຊ່ວງທີ່ບ່າວຮຽງກະກຽມງານແຕ່ງນີ້ ແມ່ນເດືອນໜຶ່ງ 3 ເດືອນແລ້ວທີ່ບ່າວຮຽງໄດ້ບໍ່ຮອດ 100 ຫຼຽນຕໍ່ເດືອນ. ເພາະວ່າຫຍັງ? ເພາະວ່າບໍ່ມີເວລາຖ່າຍຄລິບ, ບໍ່ມີເວລາຕັດຕໍ່ຄລິບ, ບໍ່ມີເວລາລົງຄລິບ. ອັນນີ້ຄືຫຼັກໆເລີຍ ຊ່ວງກຽມງານແຕ່ງ ແລະ ງານແຕ່ງຂອງເຮົາສອງຄົນນີ້ ອັນທີ່ຢາກຂອບໃຈທີ່ສຸດອີ່ຫຼີກໍຄືຂອບໃຈໂຕເອງນີ້ແຫຼະ ທີ່ເກັ່ງ ທີ່ສູ້ ທີ່ທົນ ອົດຫຼັບ ອົດນອນ ອົດເຂົ້າ ອົດນ້ຳ ອົດຫຼິ້ນ ອົດກິນ ອົດທ່ຽວ ເຮັດທຸກຢ່າງເລີຍ ເພື່ອຈະເຮັດໃຫ້ງານຂອງເຮົາປະສົບຜົນສຳເລັດ ແລະ ລຸລ່ວງໄປດ້ວຍດີ. ງານຂອງເຮົານີ້ກໍຄືຈະສະຫຼຸບສັ້ນໆ ສະຫຼຸບຫຍໍ້ໆ ກໍຄືໄດ້ເກີນຄາດ. ງານຊຸມື້ນີ້ເຮົາຈັດແລ້ວມີກຳໄລນີ້ ໜ້ອຍນັກຊິມີພີ່ນ້ອງເອີຍ, ແຕ່ເຮົາຍັງມີກຳໄລ. ແຕ່ເຮົາບໍ່ໄດ້ຄິດເລີຍວ່າເຮົາຊິຈັດງານເພື່ອຫາລາຍໄດ້, ຊິຈັດງານເພື່ອຊິມີແບບຄົນຊັບພອດ, ເພື່ອຊິຄິດວ່າມີຄົນນັ້ນໃຫ້. ເຮົາບໍ່ໄດ້ຄິດເລີຍ, ເຮົາຄິດວ່າຈັ່ງໃດຈັດງານມັນກະຫຼຸບ ແລະ ຫຼຸບມັນກະເປັນສິ່ງທຳມະດາ. ແຕ່ວ່າເຮົາໄດ້ເມຍມາຄູ່ໃຈ ຄູ່ຄອງເຮົາກະແລ້ວ, ເລື່ອງຫຼຸບເລື່ອງໃດອັນນີ້ບ່າວຮຽງບໍ່ໄດ້ເວົ້າຫຍັງ. ເພາະວ່າບ່າວຮຽງກໍຄືມີຄວາມໃຝ່ຝັນວ່າ ຖ້າຈັກວັນໜຶ່ງເຮົາພ້ອມ ເຮົາກໍຕ້ອງຢາກມີຄອບມີຄົວເປັນຂອງຕົວເອງ ກໍຄືມີເມຍ, ມີເມຍແລ້ວກໍຕ້ອງມີລູກຫັ້ນນະ, ທຸກຄົນມັນຕ້ອງມີ. ບ່າວຮຽງກໍຄິດໄວ້ແນວນີ້ ກໍເລີຍຫາເງິນ ແລະ ເກັບອອມແນວນີ້ຫັ້ນນະ. ແລະ ອັນໃນສ່ວນທັງເບິດນີ້ ບໍ່ໄດ້ແມ່ນວ່າບ່າວຮຽງເອົາເງິນຈຳນວນຫຼາຍ ແລ້ວກໍໄປປົງໃຫ້ບາດດຽວ, ບໍ່ແມ່ນ. ກໍຄືຢືມນຳນ້ອງ, ຢືມນຳຫຼານ, ຢືມນຳແມ່ ໄປໃຊ້ຈ່າຍກ່ອນ, ແລ້ວກໍສ່ວນທີ່ເງິນເຮົາບໍ່ເຖິງ ເຮົາກໍຈະໄປເອົາຢູ່ຮ້ານ. ຖ້າວ່າເຮົາຈັດງານແຕ່ງຢູ່ປະເທດລາວນີ້, ຢູ່ບ່ອນອື່ນ, ເມືອງອື່ນ, ແຂວງອື່ນຂອງປະເທດລາວນີ້ ເຮົາບໍ່ຮູ້, ແລ້ວກໍຢູ່ປະເທດອື່ນນີ້ ເຮົາບໍ່ຮູ້ວ່າເພິ່ນຈະເຮັດແບບໃດ. ແຕ່ຢູ່ບ້ານເຮົາ ເຫຼົ້າເບຍ ໂຕະຕັ່ງເຕັນຕູ້ປາ ເຄື່ອງຂອງ ຜັກຖອກຜັກທຽມນັ້ນນີ້ ເຮົາໄປຕິດໜີ້ກໍໄດ້. ຈັດງານແຕ່ງແລ້ວ ສະຫຼຸບເງິນຈະໄປຈ່າຍໃຫ້ເພິ່ນ, ຈະເປັນແນວນັ້ນພີ່ນ້ອງ. ອັນນີ້ກໍຄືຊິເວົ້າຍາວໆແດ່ ແຕ່ຢາກໃຫ້ທຸກຄົນເຂົ້າໃຈຫັ້ນນະ. ບ່າວຮຽງ ຄືຄົນອື່ນຊິຄອມເມັນບ່າວຮຽງແບບໃດ ບ່າວຮຽງບໍ່ໄດ້ວ່າ, ຊິຄອມເມັນມາແບບໃດບ່າວຮຽງບໍ່ຮ້າຍ, ແຕ່ກໍຄືຈະໃຫ້ເຂົ້າໃຈໃນສ່ວນຕົວນີ້ຫັ້ນນະ. ຄືທີ່ບ່າວເດືອນຕັ້ງຕົວນີ້ ບ່າວຮຽງກໍຕ້ອງຂໍໂທດແທນບ່າວເດືອນ ຕໍ່ຕັ້ງຄຳຖາມຜິດ ແລ້ວຕັ້ງຫົວຂໍ້ຜິດວ່າຄ່າດອງ 400,000 ບາດ. ອັນນີ້ມັນບໍ່ແມ່ນຄ່າດອງ, ຄ່າດອງກໍຄືຄຳ 1 ບາດກັບເງິນ 50 ລ້ານຫັ້ນ. ແຕ່ວ່າບ່າວຮຽງຈະເວົ້າທັງເບິດທີ່ຄ່າໃຊ້ຈ່າຍລວມ ອັນຈັດງານດອງໃນຮອບນີ້ ລວມທັງຄ່າດອກຄ່າດອງນັ້ນນີ້ ກໍຕົກຢູ່ປະມານ 400,000 ປາຍ ຫຼືວ່າຖ້າບ່າວຮຽງເວົ້າຖືກເວົ້າຜິດ ກໍຕ້ອງບວກລົບຄູນຫານເບິ່ງ. ອັນນີ້ກໍຄືແບບ ອັນລາຍຈ່າຍຄ່າວໆໃນແປດລາຍການນີ້ ໃນ 10 ລາຍການ ມັນເປັນລາຍຈ່າຍຄ່າວໆ ລວມໆທັງເບິດນີ້ ຄັນບໍ່ຮອດ 50 ລາຍການກໍໜ້ອຍໜຶ່ງ ເພາະວ່າເຮົາຊື້ເບິດທຸກຢ່າງ ເພາະວ່າງານນີ້ເຮົາຈັດເອງສອງຄົນ ບໍ່ກ່ຽວກັບພໍ່ເຖົ້າແມ່ເຖົ້າ ບໍ່ກ່ຽວກັບພໍ່ປູ່ແມ່ຍ່າ ເປັນພໍ່ຂອງພໍ່ແມ່ບ່າວຮຽງ ບໍ່ກ່ຽວເລີຍກັບຍາດພີ່ນ້ອງ. ຄືເຮົາສອງຄົນນີ້ເປັນຄົນແລ່ນເອງ ຈັດເອງ ເຄື່ອງເບິດກໍໄປຊື້ຢູ່ສະຫວັນ ຊື້ມາແຕ່ສະຫວັນ. ພີ່ນ້ອງກໍມີແຕ່ສິດຊ່ວຍຫັ້ນນະ ຊ່ວຍໃນອັນໃດທີ່ວ່າເຮົາເຮັດບໍ່ທັນ ຄືຍົກຕົວຢ່າງບັດເຊີນນີ້ ບ່າວເດືອນ ຈຳປາ ນ້ອງດາ ອ້າຍນີ້ເປັນຄົນຈ່າຍຊ່ອຍນະ ໄປແຈກຈ່າຍໃຫ້ພີ່ນ້ອງ. ກະຄັນບໍ່ມີພີ່ນ້ອງກະເຮັດບໍ່ໄດ້ ຕ້ອງອາໄສພີ່ນ້ອງຫຼາຍໆຄົນ ແລະ ທາງນັ້ນຄືກັນ ອາໄສພີ່ນ້ອງຫຼາຍໆຄົນ. ຄືຍົກຕົວຢ່າງມື້ດອງຫັ້ນແຫຼະ ກ່ອນຮອດມື້ດອງກະມີພີ່ນ້ອງທາງສາວມອນນັ້ນຫຼາຍຄົນ ໜຶ້ງເຂົ້າໜຶ້ງນ້ຳ ເຮັດຢູ່ຄົວກິນ ເຮັດລາບ ໜຶ້ງ ເຮັດທຸກສິ່ງທຸກຢ່າງຫັ້ນແຫຼະ. ເພາະວ່າຢູ່ບ້ານເຮົານີ້ແມ່ນຍັງອາໄສແບບ ເຂົາເຈົ້າເອີ້ນວ່າເອົາແຮງກັນຫັ້ນນະ. ເວລາຢູ່ເຮືອນເຮົາ ເຂົາກໍມາຊ່ອຍ, ເວລາເຮືອນເຂົາ ເຮົາກໍໄປຊ່ອຍ, ມີເທົ່າໃດໄປຊ່ອຍເທົ່ານັ້ນ ແບບນີ້ ຢູ່ບ້ານເຮົາ ບໍ່ໄດ້ຈ້າງ ແລ້ວກໍບໍ່ໄດ້ຈ້າງແບບຄົນອື່ນມາຈັດງານໃຫ້, ເຮົາຈັດງານເອງ ມີແຕ່ພີ່ນ້ອງຊ່ອຍແບບນີ້. ຫຼືວ່າຍັງມີຕົວໃດ ມັນກໍມີ ຄັນຊິອ່ານຄຳຖາມ ຫຼືວ່າຊິອ່ານອັນຄອມເມັນ ມັນກໍຫຼາຍຄອມເມັນພີ່ນ້ອງເອີຍ, ແຕ່ບ່າວຮຽງຈະຂໍອ່ານແບບອັນໂຕເດັດໆ ຫຼືວ່າໂຕສຳຄັນນັ້ນນະ ໃຫ້ຟັງມື້ນີ້. ກໍບໍ່ມີຫຍັງຫຼາຍພີ່ນ້ອງ, ມີແຕ່ຈັ່ງໃດກໍຂອບອົກຂອບໃຈນຳ FC ທຸກຄົນທີ່ເຮັດໃຫ້ບ່າວຮຽງມີຈຸດຢືນ, ທີ່ເຮັດໃຫ້ບ່າວຮຽງມີຊື່ມີສຽງໃນນາມຢູທູບເບີ. ກໍຄືຄົນຕິດຕາມເລັກໆນ້ອຍໆ ເງິນກໍເລັກໆນ້ອຍໆ ແຕ່ວ່າກໍຈະໄດ້ນຳຜູ້ໃຫຍ່ໃຈບຸນແດ່ເລັກນ້ອຍນະ, ເພິ່ນຊ່ອຍ ເພິ່ນຊັບພອດ ເພິ່ນກໍໃຫ້ດົນໆເທື່ອ. ຫຼັກໆກໍຄືແມ່ລິນນັ້ນແຫຼະ ພ້ອມຄອບຄົວທີ່ເພິ່ນມາ ແລະ ເພິ່ນກໍໃຫ້ຄ່ານ້ຳໝົກນ້ຳມັນ. ແລະ ແມ່ລິນກໍ ແມ່ລິນແມ່ນໃຜ? ແມ່ລິນເປັນແມ່ບຸນທຳຂອງບ່າວຮຽງ, ກໍຄືເພິ່ນຈະອອກຄ່າໃຊ້ຈ່າຍ ແລະ ເພິ່ນຈະຊ່ວຍຄອບຄົວ ບ່າວຮຽງນີ້ຕະຫຼອດ. ຫວ່າງດອງດາ ເພິ່ນກໍຊ່ອຍດອງດານີ້ເງິນ 20 ລ້ານກີບກັບຄຳ 2 ສະຫຼຶງ ແລ້ວກໍສ່ວນທີ່ຄ່າເຖົ້າແກ່ນັ້ນ ເພິ່ນຈະຈ່າຍຊ່ອຍແມ່ນລ້ານສອງ. ອັນນີ້ຄືຕອນດອງດາ ຫຼັງຈາກດອງດາແລ້ວ ແລ້ວເພິ່ນກໍຊື້ລົດໃຫ້ບ່າວເດືອນເປັນຂອງຂວັນ ແລະ ເດືອນນີ້ກໍຄືເພິ່ນກໍຊ່ອຍບ່າວຮຽງອີກຄຳ 1 ບາດກັບເງິນ 10 ລ້ານ 3 ແສນກີບ. ກໍຄືປີນີ້ນັ້ນ ສາມເທື່ອ ສາມອ້າຍນ້ອງໄດ້ນຳແມ່ລິນຫັ້ນນະ ເພິ່ນຊ່ອຍນະ ຄືຊ່ອຍດາແລ້ວກໍຊ່ອຍບ່າວເດືອນ ຊ່ອຍບ່າວເດືອນແລ້ວກໍຊ່ອຍບ່າວຮຽງແບບນີ້ນະ. ອັນນີ້ກໍຄືເປັນຄົນທີ່ຊັບພອດຄອບຄົວພວກເຮົາຫັ້ນນະ ເພິ່ນບໍ່ໄດ້ປະບໍ່ໄດ້ຖິ້ມ ເພິ່ນມາແລ້ວກໍຕ້ອງມີແນວຕິດໄມ້ຕິດມື ເປັນຂອງຝາກຂອງຕ້ອນ. ຄືມາຮອບນີ້ເພິ່ນກໍຊື້ຢາອັນໂດລີຟານມາໃຫ້ຕະຫຼອດ ແລ້ວກໍຊື້ຄືເສື້ອງາມໆ ຊົງເທ່ໆ ເກີບງາມໆ ທີ່ບ່າວຮຽງໃສ່ກໍມາຈາກເພິ່ນ ເພິ່ນຊື້ມາໃຫ້ ແລ້ວກໍສ່ວນໜຶ່ງກໍມາຈາກ FC ຫຼືວ່າຜູ້ໃຫຍ່ໃຈບຸນທາງຝັ່ງໄທ ເພິ່ນຊື້ມາຝາກໃຫ້. ອັນນີ້ກໍຄືບ່າວຮຽງກໍບໍ່ລືມບຸນຄຸນ ແລ້ວກໍຈະຈົດຈຳ. ບ່າວຮຽງກໍເລົ່າໃຫ້ພໍ່ແມ່ຟັງ ຄືເລົ່າໃຫ້ສາວມ່ອນເພິ່ນກໍຟັງເບິດວ່າໄດ້ຈາກຜູ້ນັ້ນຜູ້ນີ້ຫັ້ນນະ. ທຸກສິ່ງທຸກຢ່າງທີ່ບ່າວຮຽງໄດ້ນຳ FC ຫຼືວ່າໄດ້ນຳຜູ້ໃຫຍ່ໃຈບຸນ ບ່າວຮຽງຈະບໍ່ໄດ້ເຄີຍໄດ້ວ່າໄດ້ຕົວະໄດ້ຕົມ. ທຸກຄົນທີ່ໃຫ້ກໍຄືເພິ່ນມີຄວາມເພິ່ງພໍໃຈໃຫ້ ເພິ່ນພໍໃຈກັບສິ່ງທີ່ເຮົາຕ້ອງໄດ້ແບບນີ້ນະ. ບໍ່ໄດ້ເຄີຍຕົວະຕົມວ່າຊູ້ສາວ ຫຼືວ່າລົມແບບວ່າມັກຮັກແພງກັນ ອັນນີ້ບໍ່ແມ່ນ. ມີແຕ່ລົມໃນນາມທີ່ວ່າເປັນອ້າຍເປັນນ້ອງ ເປັນແມ່ເປັນລູກ ເປັນພໍ່ເປັນລູກ ເປັນອ້າຍຮັກນ້ອງຮັກແບບນີ້. ເພິ່ນກະ ແຕ່ເຮັດຢູທູບມາກໍຫຼາຍຄົນແລ້ວພີ່ນ້ອງຝາກມາ ບໍ່ວ່າຈະເປັນມອງເບັດ ມີດ ພ້າ ເຄື່ອງໃຊ້ ຈະເປັນຢາ ພວກແຜງໂຊລາເຊວ ແລະ ບາງຄົນກໍມີອັນປັດໄຈເລັກໆນ້ອຍໆ ໃຫ້ບ່າວຮຽງນະຊື້ ເຮັດຄອນເທັນ ຊື້ເປັດຊື້ໄກ່ກິນກັບທີມງານ. ກະຖ້າໃຜຕິດຕາມມາດົນກະຊິຮູ້ດີ ຊິເຫັນດີຂອງຄອບຄົວບ່າວຮຽງ, ແຕ່ບາງເທື່ອກໍຈະເວົ້າອອກໃນຄລິບ ບາງເທື່ອຈະບໍ່ຄ່ອຍເວົ້າ. ອັນນີ້ກໍແລ້ວແຕ່ຜູ້ໃຫຍ່ໃຈບຸນ ແລ້ວແຕ່ຜູ້ສັດທາ ແລ້ວແຕ່ຜູ້ໃຫ້. ຖ້າວ່າເພິ່ນບໍ່ໃຫ້ອອກນາມ ບ່າວຮຽງກໍບໍ່ອອກ, ຖ້າເພິ່ນໃຫ້ອອກນາມກໍຄືບ່າວຮຽງກໍອອກນາມໃຫ້ແບບນີ້ນະ. ມີແຕ່ສ່ຳນີ້ແຫຼະພີ່ນ້ອງເອີຍ. ອັນນີ້ກໍຄືຊິເວົ້າໃນສ່ວນທີ່ເພິ່ນຄອມເມັນຫັ້ນ ຫຼືວ່າບໍ່ເຂົ້າໃຈຕົວໃດ ຫຼືວ່າບ່າວຮຽງເວົ້າຜິດພາດປະການໃດ ກໍຕ້ອງຂໍໂທດຂໍອະໄພ ນະ ທີ່ນີ້. ແລະ ສຳລັບ EP ນີ້ກໍຕ້ອງຂອບໃຈອີກເທື່ອໜຶ່ງເນາະ, ຂອບໃຈເບິດທຸກຄົນນັ້ນແຫຼະທີ່ຊ່ວຍເປັນກຳລັງແຮງໃຈໃຫ້ບ່າວຮຽງ ໃຫ້ບ່າວຮຽງມີກຳລັງໃຈທີ່ຈະສານຝັນໃນຕໍ່ໄປນະ ກໍຄືຢາກມີລູກ ແລ້ວກະໃຫ້ບ່າວຮຽງມີກຳລັງໃຈໃນການເຕີມເຕັມເຮັດຄລິບຕໍ່ໄປ. ສຳລັບ EP ນີ້ ຂໍຂອບໃຈພີ່ນ້ອງ. ບາຍ.